ܐܓܪܬܐ ܕܦܘܠܘܣ ܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ5. ܒܫܪܝܪܘܬܐ ܦܝܫܬܐ ܝܠܗ ܫܡܝܥܬܐ ܕܐܝܬ ܓܘܘܟܘܢ ܙܢܝܘܬܐ. ܚܕܐ ܗܕܟܐ ܙܢܝܘܬܐ ܕܠܝܬ ܡܐܟ ܕܝܗ ܐܘܦ ܓܘ ܐܡܘ̈ܬܐ، ܕܐܢܫܐ ܕܡܟ ܥܡ ܒܟܬܐ ܕܒܒܗ. ܘܐܚܬܘܢ ܒܥܒܕܐ ܝܬܘܢ ܫܘܒܗܪܐ، ܒܘܫ ܨܦܝܝ ܗܘܐ ܕܥܒܕܝܬܘܢ ܗܘܐ ܬܥܙܝ، ܘܫܩܠܝܬܘܢ ܗܘܐ ܡܢ ܓܘܘܟܘܢ ܗܘ ܕܒܦܠܚܐ ܝܠܗ ܐܗܐ ܫܘܠܐ. ܣܒܒ ܐܢܐ ܐܦܢ ܕܠܐ ܝܘܢ ܥܡܘܟܘܢ ܒܦܓܪܐ، ܐܝܢܐ ܥܡܘܟܘܢ ܝܘܢ ܒܪܘܚܐ. ܘܕܝܢܐ ܝܘܢ ܠܗܘ ܕܥܒܕ ܠܗ ܐܗܐ ܫܘܠܐ ܐܝܟ ܕܐܢ ܥܡܘܟܘܢ ܝܘܢ. ܐܝܡܢ ܓܡܥܝܬܘܢ ܒܫܡܐ ܕܡܪܢ ܝܫܘܥ، ܘܐܢܐ ܥܡܘܟܘܢ ܒܪܘܚܐ ܥܡ ܚܝܠܐ ܕܡܪܢ ܝܫܘܥ، ܣܦܝܬܘܢ ܠܗܕܟܐ ܐܢܫܐ ܠܣܛܢܐ، ܠܬܠܩܐ ܕܦܓܪܗ، ܕܪܘܚܗ ܦܪܩܐ ܒܝܘܡܐ ܕܡܪܢ. ܫܘܒܗܪܘܟܘܢ ܠܐ ܝܠܗ ܨܦܝܝ. ܠܐ ܝܕܥܝܬܘܢ ܕܚܕܟܡܐ ܚܡܝܪܐ ܟܐ ܡܚܡܐ ܠܗ ܟܠܗ ܠܝܫܐ؟ ܕܐܟܝ ܡܘܢ ܠܚܡܝܪܐ ܥܬܝܩܐ ܕܗܘܝܬܘܢ ܓܒܝܠܬܐ ܚܕܬܐ ܕܠܐ ܚܡܝܪܐ، ܐܝܟ ܕܝܬܘܢ ܦܛܝܪ̈ܐ؟ ܣܒܒ ܦܨܚܐ ܕܝܢ ܕܝܠܗ ܡܫܝܚܐ ܦܝܫܠܗ ܕܒܝܚܐ ܡܢ ܓܒܢ. ܒܘܬ ܕܐܗܐ ܥܒܕܚ ܥܐܕܐ، ܠܐ ܒܚܡܝܪܐ ܥܬܝܩܐ، ܘܠܐ ܒܚܡܝܪܐ ܕܒܝܫܘܬܐ ܘܫܪܝܚܘܬܐ، ܐܠܐ ܒܚܡܝܪܐ ܕܨܦܝܘܬܐ ܘܕܫܪܝܪܘܬܐ. ܟܬܝܒ ܠܝ ܐܠܘܟܘܢ ܓܘ ܐܓܪܬܝ ܕܠܐ ܚܒܛܝܬܘܢ ܥܡ ܙܢܝ̈ܐ. ܠܐ ܝܘܢ ܒܐܡܪܐ ܕܠܐ ܚܒܛܝܬܘܢ ܥܡ ܙܢܝ̈ܐ ܕܐܗܐ ܕܘܢܝܐ، ܝܢ ܥܡ ܛܡܥܟܪ̈ܐ، ܝܢ ܥܡ ܚܛܘܦ̈ܐ، ܝܢ ܥܡ ܣܓܕܢ̈ܐ ܕܨܢܡ̈ܐ. ܐܢ ܗܘܝܐ ܗܘܐ ܗܕܟܐ، ܘܠܐ ܝܗܘܐ ܕܫܒܩܝܬܘܢ ܗܘܐ ܠܗ ܐܗܐ ܕܘܢܝܐ. ܐܝܢܐ ܐܕܝܐ ܟܬܝܒ ܠܝ ܐܠܘܟܘܢ ܕܠܐ ܚܒܛܝܬܘܢ ܥܡ ܚܕ ܕܩܪܐ ܠܗ ܓܢܗ ܐܚܘܢܐ، ܐܝܢܐ ܙܢܝܐ ܝܠܗ، ܝܢ ܛܡܥܟܪ، ܝܢ ܣܓܕܢܐ ܕܨܢܡ̈ܐ، ܝܢ ܣܪܢܐ، ܝܢ ܪܘܝܐ، ܝܢ ܚܛܘܦܐ. ܥܡ ܗܕܟܐ ܐܢܫܐ ܐܘܦ ܠܐ ܠܚܡܐ ܠܐ ܐܟܠܝܬܘܢ. ܣܒܒ ܡܢܝ ܝܠܗ ܕܝܢܐ ܠܐܢܝ ܕܝܢܐ ܠܒܕܪ ܡܢ ܥܕܬܐ؟ ܠܐ ܝܬܘܢ ܐܚܬܘܢ ܒܕܝܢܐ ܠܐܢܝ ܕܝܢܐ ܓܘ ܥܕܬܐ؟ ܐܝܢܐ ܠܐܢܝ ܕܝܢܐ ܠܒܕܪ ܐܠܗܐ ܒܕܐܢ. ܦܠܛܘܢ ܡܢ ܓܘܘܟܘܢ ܠܗܘ ܒܝܫܐ.